ຈົ້າສຸລິຍົງວົງສາກໍສູ້ເພື່ອແຜ່ນດິນມາ ສະໄໝ 1700 ພຸ້ນ. ແຕ່ລູກຫຼານນີ້ລືມໝົດແລ້ວ ມາບູຊາແກ້ວແລ້ວດຽວນີ້ ມາບູຊາຫົວໂຮຈິມິນແລ້ວດຽວນີ້. ພະເຈົ້າສຸລິຍົງວົງສາເຂົາລືມ, ພະເຈົ້າໄຊເສດຖາເຂົາກໍລືມ, ພະເຈົ້າຟ້າງຸ່ມເຂົາກໍລືມ. ເຂົາມາຖືພະເຈົ້າໄກສອນກັບພະເຈົ້າຄຳໄຕກັບພະເຈົ້າໂຮຈິມິນດຽວນີ້. ເຂົາມາສະຖາປະນາພະເຈົ້າໃໝ່ຂຶ້ນມາ. ເຂົາປີ້ນປະຫວັດສາດ. ເຂົາບໍ່ມີຫົວໃຈ. ຄົນລາວໃນປະເທດທຸກມື້ນີ້ ເຂົາບໍ່ມີຫົວໃຈແລ້ວ. ຂ້າພະເຈົ້າເບິ່ງຄັກໆ ແປວ່າເຂົາບໍ່ມີຫົວໃຈ. ເກືອບບໍ່ມີຄົນມີຫົວໃຈເລີຍ. ເຫັນບໍ່ລະ? ກາຍເປັນຄົນບໍ່ມີຫົວໃຈ, ຄົນເກີດໃໝ່ໃຫຍ່ລຸນແຮ່ງບໍ່ຈັກຫຍັງ, ເມົາແຕ່ຫຼິ້ນແຕ່ກິນ. ກໍໄປຄິດໃສ່ອັນລະຄອນທີ່ເຂົາເວົ້າມາ, ບໍ່ແມ່ນລະຄອນລະ, ເລື່ອງທີ່ນາຍທະຫານຄົນນັ້ນເລົ່າມື້ກີ້ນີ້ແຫຼະ ທີ່ຂ້າພະເຈົ້າເວົ້າມານັ້ນ. ລູກເກີດມານີ້ບໍ່ເຂົ້າໃຈພໍ່ເລີຍແຫຼະ, ລ້ຽງມາຈົນໃຫຍ່. ຕັ້ງແຕ່ມັນມ້ຽນຂີ້ມ້ຽນຍ່ຽວ ຊັກຜ້າອ້ອມພຸ້ນນະ. ລ້ຽງມັນຢູ່ມັນກິນ ຮອດອາຍຸມັນ 40 ມັນໄດ້ເມຍ, ມັນບໍ່ຍອມເຂົ້າໃຈພໍ່ເລີຍຫັ້ນນະ. ພໍ່ຕູ້ຢາກຂ້າຕົວເອງຕາຍ, ນາຍທະຫານຄົນນັ້ນຢາກຂ້າຕົວເອງຕາຍ. ຂ້າພະເຈົ້າກໍມາຄິດໂຕນີ້ແຫຼະ, ຄິດໃສ່ວ່າທຸກມື້ນີ້ ຄົນຄູ່ມື້ນີ້ນະ ມັນເປັນແບບນັ້ນແຫຼະ, ເປັນແບບທີ່ລູກນາຍທະຫານຄົນນັ້ນແຫຼະ. ເຫັນບໍ່? ຄູ່ມື້ນີ້ລາວປະສົມແກວແຮ່ງໄປກັນໃຫຍ່. ເຫັນບໍ່? ອ້າວ ເຫຼົ້າ 90 ຄວາມເຂັ້ມຂຸ້ນຂອງເຈົ້າ 90 ເຂົາເອົານ້ຳມາປະສົມ 10 ລິດ ແລ້ວເຈົ້າຊິເຫຼືອເປັນເຫຼົ້າ 90 ໄດ້ບໍ່ລະ? ແຜນການຂອງແກວມັນໄລຍະຍາວໄດ້ 100 ປີ 500 ປີພຸ້ນໃດ໋. ນີ້ແຫຼະ ບາດນີ້ສອງປະເທດນີ້ເຂົາຈັ່ງຮ່ວມມືກິນຫົວຄົນລາວຄູ່ມື້ນີ້ ສອງປະເທດນີ້ນະ. ປະເທດໄທກໍບໍ່ໄດ້ກິນໂດຍຕົງດອກ ຊິເວົ້າໃຫ້ຟັງເດີ. ປະເທດໄທກິນຫຍັງ? ສ້າງຂົວຫຼາຍໆ ໃຫ້ຄົນລາວມັນຫຼັ່ງໄປເປັນແຮງງານຢູ່ໄທ. ຄົນໄທກໍຊິວ່າ ໂອ້ ຂ້ອຍຊ່ອຍເຈົ້າເດ້ ໃຫ້ເຈົ້າມາເຮັດງານຢູ່ເມືອງໄທນີ້ນະ. ຄົນໄທກໍຊິເວົ້າຈັ່ງຊີ້ໄດ໋ພີ່ນ້ອງ. ເຈົ້າມາຍາດງານຂ້ອຍ ເຈົ້າມາເຮັດງານຢູ່ບ້ານຂ້ອຍ ເຂົາກໍຊິວ່າຈັ່ງຊີ້. ຫຼາຍຄົນກໍຊິເວົ້າແບບນີ້ ຂ້ອຍຊ່ອຍເຈົ້າທາງອ້ອມເລີຍນີ້ ໃຫ້ເຈົ້າມານີ້ນະ. ເຂົາຊິສົມນ້ຳໜ້າຄົນລາວໄດ໋ນີ້ນະ. ຄົນໄທຊິເວົ້າແບບນີ້. ແຕ່ບັດເຈດຕະນາຂອງຜູ້ປົກຄອງໃດ໋ບາດນີ້ ແຜນການຂອງເຂົາເດ້ ຄັນເວົ້າພັດວ່າຄືເຮົາກ່າວຫາ ແຕ່ເລື່ອງຈິງນີ້ແຫຼະ ມັນເປັນເລື່ອງຈິງເດ້. ເຂົາຢາກໃຫ້ລະບອບຄອມມິວນິດຢູ່ຕໍ່ໄປ ເພາະວ່າເຂົາໄດ້ຄ່ອຍຄ່າມາໃຊ້ ໂດຍເຂົາບໍ່ໄດ້ໄປຍາກແລ່ນຫາເດ້ ມັນມາເອງເດ້. ລາງຄົນກໍວ່າເປັນໄທດີກວ່າ ເປັນລາວແຕ່ຢາກເປັນໄທດີກວ່າ ຫຼືວ່າເປັນລາວແຕ່ຢາກເປັນແກວດີກວ່າ. ຄົນລາວຄິດແບບນີ້ເບິດແລ້ວ. ບາງຄົນກໍຢາກເປັນໄທ ບາງຄົນກໍຢາກເປັນລາວ. ບັດຂ້າພະເຈົ້ານີ້ທັງເປັນລາວທັງເປັນໄທນີ້ ຂ້າພະເຈົ້າບໍ່ຢາກເປັນເດ້. ເຫັນບໍ່? ຂ້າພະເຈົ້າບໍ່ຢາກເປັນແບບນັ້ນເດ້. ຂ້າພະເຈົ້າຢາກໃຫ້ມີປະເທດລາວ, ຂ້າພະເຈົ້າຢາກໃຫ້ມີປະເທດໄທ, ຢາກໃຫ້ເປັນ sovereign ເປັນເອກະລາດຂອງໃຜຂອງມັນເດ້. ຂ້າພະເຈົ້າຢາກໃຫ້ມີປະເທດແກວ, ຂ້າຢາກໃຫ້ມີປະເທດລາວ, ຂ້າພະເຈົ້າຢາກໃຫ້ມີປະເທດໄທ, ແຕ່ທຸກປະເທດນັ້ນ sovereign ແບບດຽວກັບຢູໂຣບເຂົານັບຖືນັ້ນນະ. ອ້າວ ຊິຂ້າພະເຈົ້າບໍ່ຮູ້ໄດ້ໃດ? ຄົນລາວທີ່ໄປຈາກການາດານີ້ກໍໄປເຮັດວຽກໃຫ້ໄທຢູ່ເມືອງລາວພຸ້ນ. ນັກຊ່ຽວຊານດ້ານໄຟຟ້ານີ້ໄປຈາກນີ້ ຢູ່ຂ້າງບ້ານຂ້າພະເຈົ້ານີ້ ບ້ານລາວນະ ເຮືອນລາວນະ ໄປເຮັດວຽກໃຫ້ລັດຖະບານໄທ ໃຫ້ອັນນ່າ ເຈົ້າໜ້າທີ່ໄທ ໄປເຮັດວຽກຢູ່ເມືອງລາວ ຄຸມເລື່ອງໄຟຟ້ານີ້ນະ. ແລະແນ່ນອນປະໂຫຍດຂອງເຂົາ ເຂົາບໍ່ຢາກໃຫ້ລາວນີ້ເປັນປະຊາທິປະໄຕ. ຖ້າເປັນປະຊາທິປະໄຕ ເຂົາຊິໄດ້ສົ່ງຄືນເລື່ອງນີ້ນະ. ເຂົາຈຶ່ງຂັດຂວາງໄວ້ເບິດ. ຂໍໂທດເດີພີ່ນ້ອງຄົນໄທເດີ ຟັງເດີ. ຖ້າພວກຄຸນເປັນພວກຜົມນີ້ກໍຈະຄິດເໝືອນກັນເດີ. ມະນຸດທຸກຄົນນີ້ສາມາດຄິດໄດ້ ສາມາດອະທິບາຍໄດ້ ສາມາດຊີ້ແຈງໄດ້. ໃນເມື່ອປະໂຫຍດມັນຖືກຄອບງຳໄວ້ເບິດແລ້ວ, ປະໂຫຍດທາງການເມືອງ ໃຫ້ມຶງເປັນຄອມມິວນິດຢ່າງນີ້ແຫຼະ, ໃຫ້ມຶງເປັນຫົວມຶງຂຶ້ນຂອງແກວຂອງນີ້ຢ່າງນີ້ແຫຼະ, ກູຈະກິນມຶງໄດ້ງ່າຍ. ເຂົາກໍຮັກສາແບບນີ້ໄວ້. ແຕ່ຖ້າເປັນປະຊາທິປະໄຕແລ້ວ ເຂົາເອົາບໍ່ໄດ້ເດ້. ມັນໄດ້ເຄົາລົບເດ້. ແບບປະເທດຢູໂຣບຄູ່ມື້ນີ້ ໃຜຊິກິນຫົວໃຜບໍ່ໄດ້ເດ້. ປະເທດໃດຊິຂົ່ມເຫງປະເທດໃດບໍ່ໄດ້ເດ້. ຄົນຢູໂຣບເຂົາກໍເປັນຕົວເອງໄດ້ເບິດເດ້. ປະເທດເລັກປະເທດນ້ອຍ ເຈົ້າຊິແມ່ນລ້ານຄົນ 900,000 ຄົນ 2 ລ້ານຄົນ ກໍແມ່ນເປັນຕົວເອງເອກະລາດເບິດ. ຢູໂຣບຕ້ອງໄດ້ເບິ່ງແຍງດູແລເບິດ. ຖາມວ່າພາລະນີ້ເຂົາຊິຢາກເປັນບໍ່? ຢ່າຫຼາຍໄປເຖິງຂະໜາດນັ້ນ. ຊິເວົ້າໄປເຖິງຫຍັງ ອິນເດຍມັນໄກ, ເວົ້າບ່ອນມັນໃກ້ກັນນີ້ນະ. ເວົ້າວ່າໄທກັບລາວ, ໄທກັບຫວຽດນາມນີ້ນະ, ສອງປະເທດນີ້ນະ ເປັນປະເທດທີ່ວ່າໃກ້ເຮົາທີ່ສຸດແຫຼະ. ຂ້າງນັ້ນແມ່ນຫວຽດນາມ, ຂ້າງນີ້ແມ່ນໄທ. ແລ້ວອະໄລກັນແທ້ ລາວຈະໄດ້ເປັນລາວຫັ້ນນະ? ລາວຈະມີເອກະລາດຕົວເອງ. ສອງປະເທດນີ້ຊິເຄົາລົບ, ຊິເຣສເປັກ, ຊິນັບຖືເຄົາລົບຫຼັກການຫັ້ນນະ. ມີບໍ່? ບໍ່ມີ. ແລ້ວເມື່ອໃດໄທຈະສົ່ງເສີມໃຫ້ລາວເປັນປະຊາທິປະໄຕ? ໄມ່ມີ. ເມື່ອໃດຫວຽດນາມຈະສົ່ງເສີມໃຫ້ລາວມີເອກະລາດ, ມີປະຊາທິປະໄຕ? ໄມ່ມີ. ກ້າພູດຊະເຖາະຄຳນີ້ນະ, ຖ້າເຈົ້າບໍ່ກ້ານະ. ບັດນີ້ແມ້ນແຕ່ຄົນໄທເອງ, ຄົນອີສານທີ່ຢູ່ໃນແຜ່ນດິນໄທນະ ກໍຍັງມີບັນຫາຢູ່ເທົ່າທຸກມື້ນີ້. ເຫັນບໍ່? ຄວາມເປັນຕົວເອງຍັງບໍ່ໄດ້ເບິດ. ໃນຕ່າງປະເທດນີ້, ໃນການາດາ, ຟັງເອົາເດີພີ່ນ້ອງຄົນອີສານເດີ, ຄົນລາວເດີ. ໃນການາດານີ້, ຝຣັ່ງເສດທີ່ມາຢູ່ການາດານີ້, ລັດຖະບານການາດາອະນຸຍາດໃຫ້ມີພາສາໂຕເອງ, ອະນຸຍາດໃຫ້ມີໜັງສືໂຕເອງ. ເຂົາມີພຽງແຕ່ 5 ລ້ານຄົນ, ແຕ່ເປັນຫຍັງເຂົາໄດ້ຄວາມນັບຖືຈາກລັດຖະບານການາດາ? ພວກເຈົ້າຕັ້ງຄຳຖາມເດີ, ບໍ່ແມ່ນຍຸຍົງເດີນີ້ນະ. ຟັງໃຫ້ມັນໄດ້ຄວາມຍຸຕິທຳຫັ້ນນະ, ຟັງເອົາຄວາມຮູ້ໃສ່ຫົວເດີ. ຄົນ 5 ລ້ານຄົນໄດ້ເວົ້າພາສາໂຕເອງ, Parlez français ແມ່ນບໍ່? Speak French ພູດພາສາຝຣັ່ງເສດ. ແລ້ວມີລັດຖະບານຕົວເອງ, ມີໂອໂຕນອມຂອງຕົວເອງ, ບໍ່ແມ່ນເອງແຕ່ປະດັງ, ເປັນໂອໂຕນອມ, ປົກຄອງຕົວເອງດ້ວຍຄົນຕົວເອງ. ຄົນຝຣັ່ງເສດມີສິດເລືອກຕັ້ງເປັນຜູ້ແທນ. ຝຣັ່ງທີ່ມາຈາກຝຣັ່ງມາຢູ່ນີ້ຈັກປີ? ລຸງໂພໄລ່ເບິ່ງດູ, ມາເປັນແຂວງເກເບັກນີ້ຈັກປີ? ໄປໄລ່ເບິ່ງເດີ. 200 ປີ 300 ປີ ເຂົາໄດ້ເປັນໂຕເອງ. ລັດຖະບານກາງຄ້ຳປະກັນຄຸ້ມຄອງສິດທິອັນນີ້. ນີ້ເຫັນບໍ່? ປະເທດການາດານີ້ໃຫ້ແຂວງເກເບັກປົກຄອງກັນດ້ວຍພາສາຝຣັ່ງເສດ, ພາສາອັງກິດເປັນລອງ, ພາສາທາງການແມ່ນຝຣັ່ງເສດເບິດ. ເຫັນບໍ່? ບັດນີ້ຄົນອີສານ 40 ລ້ານຄົນ ບໍ່ມີໂຕໜັງສືອີສານ. ບໍ່ມີ. ຂ້າພະເຈົ້າໄປຊອກຫາໂຕໜັງສືອີສານບໍ່ມີ. ມີພາສາລາວເປັນຂອງໂຕເອງ. ເຫັນບໍ່? ດັ່ງນັ້ນເລື່ອງນີ້ ມັນບໍ່ໄດ້ຮັບຄວາມຍຸຕິທຳນັ້ນແຫຼະ. ກໍແມ່ນເຈົ້າຈະຕ້ອງເລືອກເອົາ, ເລືອກວ່າຢາກໄດ້ພາສາໂຕເອງ, ຢາກໄດ້ໜັງສືໂຕເອງ. ຢູ່ໃນປະເທດໃດກໍໄດ້ນະ, ຄູ່ມື້ໃນໂລກນີ້ນະ. ໃນອາເມລິກາເຂົາກໍມີ, ຫຼາຍຊາດຫຼາຍເຜົ່າເຂົາກໍມີໂຕໜັງສືຂອງເຂົາ. ເຫັນບໍ່? ການາດາກໍມີໂຕໜັງສືຂອງເຂົາ, ມີຝຣັ່ງເສດນີ້ເດ້. ຈາກແຂວງເກເບັກໄປ ເຂົາກໍເວົ້າພາສາອັງກິດ, ຢູ່ນີ້ເຂົາກໍເວົ້າຝຣັ່ງເສດ. ແຕ່ເຂົາຂ້າກັນບໍ? ເຂົາຕີກັນບໍ? ເຂົາກໍຕີກັນທຳອິດ, ເຂົາສູ້ກັນເດ້, ສູ້ກັນຈົນລັດຖະບານນັ້ນຄ້ຳປະກັນໃຫ້ສິດເຂົາ, ຄ້ຳປະກັນໃຫ້ສິດພາສາຂອງເຈົ້າ, ວັດທະນະທຳຂອງເຈົ້າ, ໂຕໜັງສືຂອງເຈົ້າ. ເຫັນບໍ່? ບາດນີ້ປະເທດລາວ ຄົນມົ້ງ, ຄົນມົ້ງນີ້ເວົ້າພາສາມົ້ງ ຢູ່ໃນເຂດໄຊສົມບູນ, ຊຽງຂວາງ, ຊຳເໜືອ, ມີໂຕໜັງສືມົ້ງ, ມີພາສາມົ້ງ, ມີຜູ້ນຳມົ້ງປົກຄອງ, ຄົນລາວກໍໃຫ້ສິດຄືກັນແມ່ນບໍ່? ພຸ້ນ ແຍກອອກຈາກຝຣັ່ງເສດແຕ່ປີ 1867 ພຸ້ນ ລຸງໂພວ່າ. ແຕ່ເຂົາກໍຍັງມີພາສາເຂົາຢູ່. ຄົນເຂົາມີພຽງຕັ້ງແຕ່ 5 ລ້ານໜຶ່ງ. ເປັນຫຍັງເຂົາຈັ່ງໄດ້ເອກະລາດອັນນັ້ນ? ເປັນຫຍັງເຂົາຈັ່ງໄດ້ສິດອັນນັ້ນ? ອ້າວ ກໍຕົວອັກສອນຕົວເອງກັບຕົວລາວນັ້ນແຫຼະ ຕົວອັກສອນເຂົານະ. ແຕ່ເຂົາໄມ່ໄດ້ສິດທີ່ຈະຮຽນ. ຄົນເກເບັກນີ້ເຂົາກໍໄດ້ຕົວຝຣັ່ງເສດນັ້ນເດ້ມາເປັນຕົວໜັງສືເຂົາ ພາສາເຂົາ. ປາແດກ ເຂົາຂຽນແບບໃດ? ງົວຄວາຍເຂົາຂຽນແບບໃດ? ອັນນີ້ແຫຼະ ໂລກນີ້ມັນຈັ່ງເກີດສົງຄາມກັນ, ມັນຈັ່ງເກີດຄວາມອິດສາພະຍາບາດ, ມັນຈັ່ງເກີດການທຳລາຍກັນ ເພື່ອບໍ່ໃຫ້ເວົ້າຄວາມຈິງ, ເພື່ອບໍ່ໃຫ້ສຶກສາ. ແຕ່ໃນປະເທດໄທນີ້ ເຂົາເຈົ້າສຶກສາກັນຫຼາຍແລ້ວ, ຂ້າພະເຈົ້າໄປເບິ່ງການຄົ້ນຄວ້າ. ມີພໍ່ໂຕ້ໜຶ່ງ ລາວກໍບອກວ່າ ລະ ອີສານມາຈາກໃສນັ້ນນະ? ຂ້າພະເຈົ້າໄປຟັງລາວເວົ້າ. ແຕ່ວ່າຂ້າພະເຈົ້າກໍຢາກເປັນລາວໃນປະເທດໄທໃດ໋, ແຕ່ບໍ່ຢາກເປັນຫົວເມືອງຂຶ້ນໃດ໋. ຄືວຽງຈັນ ປະເທດລາວນີ້ ໃຫ້ມາເປັນຫົວເມືອງຂຶ້ນໄທ ຂ້າພະເຈົ້າກໍບໍ່ມັກ. ໃຫ້ໄປເປັນຫົວເມືອງຂຶ້ນຂອງຫວຽດນາມ ຂ້າພະເຈົ້າກໍບໍ່ມັກ. ເປັນປະເທດລາວຄືຄູ່ມື້ນີ້ແຫຼະ, ແຕ່ບໍ່ໃຫ້ຂຶ້ນກັບແກວ. ອັນນີ້ບໍ່ຂຶ້ນກັບໄທ ພັດໄປຂຶ້ນກັບແກວ ແຮ່ງຫ່າງໄກໄປອີກ. ດັ່ງນັ້ນ ໃກ້ຊິດກັບໄທດີກວ່າໃຊ່ໄໝ? ຂ້າພະເຈົ້າວ່າດີຄັບ, ແຕ່ຄົນໄທກໍຕ້ອງໃຫ້ສິດທີ່ພູດນັ້ນແຫຼະ, ໃຫ້ຄວາມຮ່ວມມື, ໃຫ້ຄວາມນັບຖື, ເຫັນບໍ່? ແມ່ນບໍ່? ຂ້າພະເຈົ້າອະທິບາຍນີ້ນະ ພີ່ນ້ອງເຂົ້າໃຈຢູ່ບໍ່ນີ້ນະ? ມື້ນີ້ລົມກັນເບົາສະໝອງໃຫ້ຟັງເດີ. ລາວແດງມັນພະຍາຍາມໃຫ້ລາວໄປເປັນຍວນ, ລາວຢາກເປັນໄໝ? ໃຫ້ລາວເປັນລາວຢູ່ໃກ້ກັບພາກອີສານນີ້ດີກ່ອນ, ຂ້າພະເຈົ້າເວົ້ານະ. ຈະຕຸລັດວຽງຈັນລາວນີ້ນະ ກັບອີສານນີ້ນະ ເປັນເຄິ່ງກັນ. ຂ້າພະເຈົ້າເອົາ 50 ເປີເຊັນໃຫ້ພວກອີສານ, 50 ເປີເຊັນໃຫ້ເປັນລາວ. ລ້ານຊ້າງກັບປະເທດລາວນັ້ນແຫຼະເປັນລ້ານຊ້າງ, ຄັນ bring back ກໍໄດ້. ບໍ່ແມ່ນວ່າຊິມາຍຶດອີສານຄືນໄດ້, ມັນເປັນໄປບໍ່ໄດ້ ພີ່ນ້ອງ. ຄົນອີສານເຂົາບໍ່ໄດ້ເລືອກມານຳເຮົາເດ້, ເຂົາບໍ່ຢາກເປັນເດ້, ເຂົາບໍ່ຢາກເປັນແກວເດ້. ເຫັນບໍ່? ເຖິງເຂົາຊິວ່າເຂົາຢູ່ນຳປະເທດໄທເຂົາດີກ່ອນ. ອ້າວ ເຈົ້າຕ້ອງເອົາຄວາມຈິງ. ນີ້ຄືຂ້າພະເຈົ້ານີ້ມາຢູ່ການາດາ ຂ້າພະເຈົ້າດີກ່ອນນີ້ນະ. ບໍ່ແມ່ນພາສາພໍ່ແມ່ຂ້າພະເຈົ້າຢູ່ການາດານີ້. Il parle français ເຂົາເວົ້າພາສາຝຣັ່ງເສດ, ແຕ່ເຂົາໃຫ້ຄວາມປອດໄພ, ເຂົາໃຫ້ສິດ, ເຂົາໃຫ້ການຄຸ້ມຄອງ. ບາດນີ້ຄົນອີສານເຂົາມີສິດ, ເຂົາມີສິດເລືອກຕັ້ງ, ເຂົາມີສິດຕໍ່ວ່າ, ເຂົາມີສິດຫຼິ້ນການເມືອງ, ເຂົາມີສິດໂຈມຕີ, ເຂົາມີສິດປາກສິດເວົ້າ. ນີ້ຄົນອີສານເຂົາມີ, ເຂົາມີ identity ຂອງເຂົາ, ເຂົາມີເອກະລັກຂອງເຂົາ, ເຂົາກໍເລືອກຢູ່ນຳປະເທດໄທດີກ່ອນ. ແລະຄົນລາວເຮົາເດ້ທີ່ໄປເລືອກຢູ່ນຳແກວ ມັນໃຫ້ຫຍັງເຮົາບາດນີ້ນະ? ປະເທດກໍເປັນ ໂລກເຂົາກໍຮູ້ແລ້ວວ່າລາວກັບແກວບໍ່ແມ່ນປະເທດດຽວກັນ, ແຕ່ເຂົາພະຍາຍາມຈະໃຫ້ລາວນີ້ເປັນແກວ. ເລືອກເອກະລາດ, ເຮົາໄດ້ແລ້ວບໍ່ເອກະລາດຄູ່ມື້ນີ້? ຈອນ ເຮົາມີແລ້ວບໍ່ເອກະລາດ? ລາວມີເອກະລາດແລ້ວບໍ່? ພາສາດຽວກັນກັບໄທ, ໃຫ້ໄທປົກຄອງເນາະ. ຂ້າພະເຈົ້າບໍ່ເຫັນດີໂຕນີ້ນະ. ຄວາມພະຍາຍາມນີ້ເຈົ້າເຮັດໃຫ້ເຈົ້າພາກັນຕາຍເດ້ນີ້ນະ. ຄັນໄປຂຶ້ນກັບໄທ ໝາຍຄວາມວ່າເຈົ້າກໍຕາຍ, ເຈົ້າຂ້າໂຕເອງເດ້, ເຈົ້າຂ້າໂຕເອງເດ້, ເຈົ້າ suicide ເດ້, ກໍບໍ່ໄດ້. ເຈົ້າໄປຂຶ້ນກັບແກວ ເຈົ້າກໍຂ້າໂຕເອງ. ປະເທດເຈົ້າມີແລ້ວ ເຈົ້າຢ່າໄປຂຶ້ນກັບໃຜ, ເຈົ້າກໍຢ່າເປັນເອກະລາດ. ລາວກໍຄືລາວ, ໂລກເຂົາຮັບຮູ້ໄວ້ເບິດແລ້ວ.